ຂ້າບໍ່ແກງ ແຕ່ຊິເອົາໝາກກະທຸນໃສ່ໜ້າຜາກ ຟາດເຂົ້າໜ້າແດນມັນຫັ້ນ. ເຢັດແມ່ມຶງ ມຶງເກັ່ງຫຼາຍປານໃດ? ສານຢູ່ໃສກໍຊິຂຶ້ນ ເພາະມັນຂ້າລ້າງໂຄດ ຂ້າພໍ່ຂ້າແມ່ຂ້າພະເຈົ້ານີ້ນະ. ເລື່ອງການເມືອງມັນວ່າເປັນເລື່ອງຫຼິ້ນຫວາ? ເປັນເລື່ອງເຍາະເຍີ້ຍໄດ້ຫວາ? ມັນເປັນເລື່ອງເຍາະເຍີ້ຍໄດ້ຫວາ ເລື່ອງການເມືອງນີ້ ຖາມແດ່. ພີ່ນ້ອງຄິດວ່າເປັນເລື່ອງຫຼິ້ນເລື່ອງເບົາຫວາ? ບັກໝາສີ່ແມ່ມຶງ ໂຄດແມ່ບັກຕູ້ຫຼໍ່. ຕາຍຊາດໃດ ຕາຍຊາດໃດກໍຂໍກູໄດ້ຢຽບໜ້າມຶງ. ຂ້າພະເຈົ້າຂໍຢຽບໜ້າຄົນປະເພດນີ້. ຕາຍແລ້ວກໍຊິຢຽບໜ້າມັນນີ້ນະ. ມັນຄືດູຖູກແທ້ ມັນຄືຢຽບຢາມແທ້. ພີ່ນ້ອງທຸກທີ່ທຸກແຫ່ງ ລາຊະວົງລາວ ເປັນທີ່ແນວໃດພີ່ນ້ອງ? ເປັນທີ່ເຄົາລົບ ເປັນທີ່ເພິ່ງທີ່ອີງ. ເຖິງຈະຕົກບໍ່ມີຊາດບ້ານເມືອງກໍຕາມ ໄມ້ລົ້ມຢ່າຂາບ ຄົນລົ້ມຢ່າຢຽບ. ແຕ່ອັນນີ້ມັນນຳຢຽບກຽດສັກສີ. ມັນສະແດງໂຕອອກມານອກເໜືອມະນຸດ ເໝືອນນັກສັດເດຍລະສານ. ມັນສະແດງໂຕອອກມາລັງກຽດຢຽດຢາມ ແມ່ນສັດຕູໂຕຮ້າຍກາດອັນນີ້ນະ. ຂອບໃຈອາມິໂກ ຂອບໃຈຫຼາຍໆເດີ. ຂ້າພະເຈົ້ານີ້ຮັບບໍ່ໄດ້. ຈະເວົ້າແນວອື່ນ ດູຖູກແນວອື່ນໄດ້ ແຕ່ດູຖູກຄົນລາວ ດູຖູກພະມະຫາກະສັດ ດູຖູກລາຊະວົງ ຮັບບໍ່ໄດ້ພີ່ນ້ອງ. ຂ້າພະເຈົ້າຮັບບໍ່ໄດ້. ໄປຢູ່ໃສກໍຮັບບໍ່ໄດ້ພີ່ນ້ອງ. ຂ້າພະເຈົ້າໝາຍວ່າບັກນີ້ນະ ມຶງຕາຍກູຂໍຢຽບໜ້າ. ກິນເຂົ້າບໍ່ຮ່ວມປາ ປາບໍ່ຮ່ວມຖ້ວຍກັບມຶງ ກັບຕະກຸນຂອງມຶງ ບັກຕູ້ຫຼໍ່. ນີ້ແຫຼະ ການຕໍ່ສູ້ນີ້ ມັນຈະຕ້ອງໃຊ້ທຸກວິທີທາງ. ໝາຮັບໃຊ້ຂອງທູດ ມັນບອກວ່າລາວແດງດີ ດີ ມຶງແລ່ນມາຕາຍຫຍັງບັກໂຄດແມ່ມຶງ? ມຶງມາຫຍັງ? ມຶງມາທຳລາຍເຍາະເຍີ້ຍ. ໂອເຄ ຂໍຢືມຕີນພີ່ນ້ອງອາເມລິກາທຸກຕີນ. ຂໍຢືມຫົວໃຈພີ່ນ້ອງອາເມລິກາທຸກຫົວໃຈ. ຄລິບໂຕນີ້ ຜູ້ໃດມີເວລາ ແປ translate ເປັນພາສາອັງກິດ ສົ່ງໃຫ້ FBI ສົ່ງໃຫ້ CIA ສົ່ງໃຫ້ ICE ສົ່ງໃຫ້ລັດຖະບານທຣຳ ວ່າບັກນີ້ທ້າທາຍ. ຂອບໃຈ ຂອບໃຈຫຼາຍໆເດີ ຍາປ້າເດີ ທີ່ໃຫ້ລາງວັນມາ ຊິໃຫ້ຂອງຂວັນມານະ ຂອບອົກຂອບໃຈຫຼາຍໆ. ຂໍຮູ້ບຸນຄຸນເປັນພິເສດ. ມັນໂພດແລ້ວ ມັນເກີນໄປພີ່ນ້ອງ. ເຮັດຫຍັງກໍບໍ່ເຮັດ ດູຖູກຢຽດຫຍາມຄົນລາວ. ໃຫ້ມັນຢູ່ ໃຫ້ມັນກິນ ໃຫ້ມັນອາໄສປະເທດ ໃຫ້ມັນອາໄສແຜ່ນດິນ ໃຫ້ມັນເກາະຫ້ອຍໃນນາມຄົນລາວ. ໃນທຸງຊ້າງສາມຫົວມາອາເມລິການີ້ ເຂົາຮັບແຕ່ຄົນຊ້າງສາມຫົວພີ່ນ້ອງ. ເຂົາບໍ່ໄດ້ຮັບຄົນທຸງກາເດືອນ. ເຂົາບໍ່ໄດ້ຮັບພີ່ນ້ອງ. ເຂົາສຳພາດ MOI ເຂົ້າອາເມລິກາ, ເຂົາສຳພາດເຂົ້າ INS ເຂົ້າອາເມລິກາ, ເຂົາກໍບໍ່ເອົາຄົນທີ່ວ່າຮັບໃຊ້ລາວແດງ. ໄປຖາມໂລດ, ໄປຖາມເຈົ້າໜ້າທີ່ Immigration ທວງມັນວ່າ ເວລາມັນເຂົ້າມາການາດາ ເຂົ້າມາອາເມລິກາ ມັນຕົວະ ແລະ ບິດເບືອນທ່ານ, ທ່ານສາມາດສົ່ງກັບຄືນໄດ້. ມັນວ່າມັນບໍ່ລັກຄອມມິວນິດ, ມັນວ່າມັນໜີໄພຄອມມິວນິດ. ດັ່ງນັ້ນ ພວກທ່ານຢັ້ງຢືນໄດ້. ເອົາຄລິບໂຕນີ້ເປັນພາສາອັງກິດໄປຢັ້ງຢືນໄດ້. ຄລິບພາສາລາວນີ້ກໍໄດ້ ເພາະວ່າເຂົາແປໄດ້. ເຂົາມີ ເຂົາມີ AI ແປໃຫ້ ພີ່ນ້ອງ ບໍ່ຕ້ອງຢ້ານວ່າເຂົາບໍ່ເຂົ້າໃຈ. ເຈົ້າໜ້າທີ່ຄົນລາວທີ່ເວົ້າພາສາລາວໄດ້ ເວົ້າພາສາອັງກິດໄດ້ ພວກທ່ານສາມາດຮ້ອງຮຽນໄດ້. ອັນນີ້ນະ ຮ້ອງຮຽນ ການຢຽດຫຍາມ ການດູຖູກ ເປັນເລື່ອງການລູບໜ້າປາຈະມູກ. ເຮົາຈະບໍ່ປ່ອຍລອຍນວນ. ໜັກໜາສາຫັດພີ່ນ້ອງ ກວ່າເລື່ອງເສຍສິ່ງຂອງ ເສຍກຽດສັກສີ ເສຍໃຈນີ້ເປັນເລື່ອງສຳຄັນ. ຂ້າພະເຈົ້າກຽດຊັງບັກຕຸລໍ ບໍ່ເຄີຍກຽດຊັງຫຼາຍປານນີ້ກ່ອນ. ແຕ່ກ່ອນຄິດວ່າ ໂອ້ຍ ມັນໄຮ້ດຽງສາ ມັນເຮັດຫຼິ້ນໄປ ມັນເຮັດຄອນເທັນໄປ. ແຕ່ມາຄັ້ງນີ້ແລ້ວມັນບອກວ່າ ໃຜກ້າໃສ່ກູ ມັນວ່າ. ຢ່າຊິວ່າບໍ່ກ້າເດີ. ແມ້ແຕ່ໂຕກັບບັກຕຸລໍ ຂ້າພະເຈົ້າກໍພ້ອມແລ້ວຊິລົບ. ໂຕແຕ່ໂຕກໍພ້ອມແລ້ວຊິຕີພີ່ນ້ອງ. ເຊີນມັນຂຶ້ນເວທີໄດ້ໂລດ ຂ້າພະເຈົ້າຕີພີ່ນ້ອງ. ຕາຍຄາເວທີກໍບໍ່ຢ້ານພີ່ນ້ອງ. ເຊີນມັນມາ ນັດບັກຕຸລໍ ເວທີໃດມຶງຕ້ອງການ ມຶງຂີ່ຍົນມາໂລດ. ມຶງຂີ່ຍົນມາໂລດຕຸລໍ. ຕີໂຕຕໍ່ໂຕໂລດ ແບບບໍ່ຕ້ອງໃສ່ສົບ. ລຸງສຸນທະລາຊິເອົາເບິ່ງ ໃຫ້ມຶງມາ. ເກີນມັນໂພດມັນເຫຼືອພີ່ນ້ອງ. ມັນດູຖູກຢຽດຫຍາມກຽດສັກສີຂອງຄົນລາວທົ່ວໂລກ. ດູຖູກກຽດສັກສີຂອງຄົນລາວທີ່ບໍ່ມີຫົວໃຈແລ້ວກໍບໍ່ເປັນຫຍັງ, ແຕ່ມາດູຖູກລາຊະວົງ, ຊ້ຳເຕີມລາຊະວົງທີ່ເຂົາເອົາໄປຂ້າໄປແກງ, ແລ້ວມັນຍັງບອກວ່າເຂົາດີ, ເຂົາມີນະໂຍບາຍດີ, ເຂົາມີເປີດກວ້າງ, ເປີດກວ້າງ, ເປີດກວ້າງພໍ່ກວ້າງແມ່ມຶງບໍ? ຢູ່ປະເທດລາວເຂົາກໍບອກວ່າ ປາກບໍ່ໄດ້ໄອບໍ່ດັງ, ບັກຕາບອດ ບັກຫູໜວກ. ສາທຸ. ຂໍໃຫ້ມັນມີອັນເປັນໄປໄວໆເດີ ພີ່ນ້ອງເດີ. ສາທຸ. ສິ່ງສັກສິດໃນສາກົນນະໂລກນີ້ ເອົາມັນໄປໄວໆ ຄົນປະເພດນີ້ ເອົາມັນໄປໄວໆ ມັນຮົກໂລກ. ແຕ່ລະມື້ແຕ່ລະວັນບໍ່ເຮັດຫຍັງ. ມີຄົນໜຶ່ງມາບອກວ່າ ຕູ້ລໍຂ້ອຍກໍຮູ້ຈັກວ່າຊັ້ນ, ມັນໄປຊື້ຟາມວ່າຊັ້ນ. ເພິ່ນເວົ້າເອົາກັນເດ້, ມັນຊື້ຟາມຢູ່ໃກ້ບ້ານຂ້ອຍນີ້ ຢູ່ໄອໂອວາ ມັນຊື້ຟາມ. ໂອ້ຍ ຊື້ຟາມຫຍັງເດ້? ເມຍໄລ່ໜີພີ່ນ້ອງ, ເມຍໄລ່ໜີ, ເຂົາລຳຄານ. ເມຍໄລ່ໜີ, ເຂົາໄລ່ໜີຈາກບ້ານ, ແລ່ນໄປຫາຄົນມົ້ງຄົນໜຶ່ງ ທີ່ຈະລົງເຊເນັດ ຫຼືຊິລົງອັນ legislator ນີ້ແຫຼະ, legislator ນີ້ແຫຼະ, ລົງຜູ້ແທນ ຫຼືລົງສະພາສູງສະພາຕ່ຳບໍ່ຮູ້. ຄົນມົ້ງຄົນນັ້ນ ຂ້າພະເຈົ້າເຫັນຢູ່, ໃສ່ສູດແວ່ນໄປຢືນຄຽງຂ້າງເຂົາ ວ່າຊິຫາສຽງໃຫ້ເຂົາ. ຈ້າງມຶງຊິໄປຫາສຽງໄດ້. ຄົນໃນລາວ ໃນອາເມລິກາ ຢ່າເອົາເດັດຂາດຜູ້ແທນຄົນນີ້. ມີບັກຕຸລໍໄປ ສວ ໜ້າແລ້ວ ຢ່າເອົາເດັດຂາດ. ຄົນມົ້ງໃນອາເມລິກາຄືກັນ, ຜູ້ແທນຄົນນີ້ເອົາບັກຕຸລໍໄປຫາສຽງ, ຢ່າໃຫ້ຈັກສຽງ, ສຽງໜຶ່ງກໍບໍ່ໃຫ້, ໃຫ້ເຂົາຕັດຫົວມັນ ພີ່ນ້ອງເນາະ. ທ່ານກູວ່າງ ກູວ່າງວ່າງ ໄປເວົ້າເປັນພາສາມົ້ງໃຫ້ແດ່, ຂຽນເປັນພາສາມົ້ງໃຫ້ແດ່, ອອກຄລິບຕໍ່ຕ້ານມັນ. ບັກໃດໄປຫາສຽງຍ້ອນບັກຕຸລໍນີ້ ສຽງໜຶ່ງກໍຢ່າໃຫ້ມັນໄດ້, ບໍ່ໃຫ້ຈັກສຽງ. ຖ້າວ່າມັນມີບັກຕຸລໍແລ້ວ ບໍ່ມີຈັກສຽງ, ບໍ່ໃຫ້ຈັກສຽງ ພີ່ນ້ອງ. ບໍ່ຕ້ອງໃຫ້ສຽງຜູ້ແທນຄົນນັ້ນ. ມັນໄປອາໄສເຂົາ ພີ່ນ້ອງ, ໄປຮັບຈ້າງຂົນຂີ້ເປັດຂີ້ໄກ່ໃຫ້ເຂົາ, ລ້າງຂີ້ງົວໃຫ້ເຂົາ. ມັນໄປລ້າງຂີ້ງົວໃຫ້ເຂົາໄດ໋. ບັກນີ້ນະ ລ້າງຂີ້ໄກ່ໃນຄອກໄກ່ເຂົາ ພໍຊິໄດ້ເງິນຊື້ເຂົ້າກິນ, ພໍຊິໄດ້ມີບ່ອນຢູ່ບ່ອນນອນ. ນີ້ແຫຼະ ບັກລູກໝາໂຮຈິມິນ ມັນສະແດງໂຕອອກມາແລ້ວ. ຝົນຕົກຂີ້ໝູໄຫຼ ຄົນຈັ່ງໄລໄຫຼໄປໂຮມກັນ ພີ່ນ້ອງ. ນາຍແຫຼມທອງກໍວ່າ ຕູ້ລໍດີ. ບັກລິ້ມດີ, ບັກເສືອດີ, ເປັນຄົນດີ. ເປັນຄົນດີຂອງເພິ່ນໃດ໋ ພີ່ນ້ອງເອີຍ, ຄົນດີຂອງນາຍແຫຼມ. ແຫຼມລັກເມຍຄົນອື່ນ ແລະເອົາເມຍຄົນອື່ນ ຕອນເຂົາບໍ່ຢູ່ ພີ່ນ້ອງ, ລັກເມຍເຂົາ. ນີ້ແຫຼະພີ່ນ້ອງ, ບັກຕຸຫຼອດນີ້ຄືກັນ, ມັນແລ່ນໄປຫາກັນໝົດແລ້ວ ຄົນບໍ່ດີນັ້ນນະ. ມີຈັກຄົນພີ່ນ້ອງໄລ່ເຫັນແລ້ວເນາະ? ພີ່ນ້ອງພາກັນເຫັນກັນຮູ້ເບິດແລ້ວ. ຢ່າພ້າວລຳຄານນະຄັບ, ຢ່າພ້າວລຳຄານ, ຢ່າເພິ່ງລຳຄານນະຄັບ. ໃນເມື່ອຄົນໄມ່ດີດ່າພະມະຫາກະສັດ, ຢຽດຫຍາມພະມະຫາກະສັດ, ເຖິງຈະໄມ່ມີແຜ່ນດິນ, ແຕ່ຄົນເຮົາຍັງເຫຼືອກຽດສັກສີນະຄັບ, ຍັງມີຄົນຮັກທັງບ້ານທັງເມືອງນະຄັບ. ເຖິງຈະໄມ່ໄດ້ທຳອະໄລທາງການເມືອງໂດຍຕົງ, ພະອົງອາດທຳໄມ່ໄດ້ໂດຍຕົງ, ແຕ່ພະອົງກໍຍັງຢູ່ໃນໃຈສະເໝີ. ນີ້ພີ່ນ້ອງ, ຄົນລົ້ມຢ່າຂ້າມ, ໄມ້ລົ້ມຢ່າຂ້າມ, ຄົນລົ້ມຢ່າຢຽບນະ. ອັນນີ້ແຫຼະ, ພະອົງຍັງຢູ່ໃນດວງໃຈຂອງປະຊາຊົນ. ມີບາງຄົນເວົ້າວ່າ ພະອົງໄປຮ້ອງເພງຊາດຢູ່ໃນວັດ, ເລີ່ມຕົ້ນກໍ່ກອງໄຟຂອງປະຊາທິປະໄຕ. ພະອົງເລີ່ມຕົ້ນກ້າຫານ, ພະອົງກ້າຮ້ອງເພງ, ຢືນຮ້ອງເພງ, ພາຜູ້ຍິງຜູ້ຫຍ່າປະຊາຊົນຈຳນວນໜຶ່ງ, ເປັນການເລີ່ມຕົ້ນຖືກແລ້ວ. ພະອົງໃຫ້ໄປທຸກວັດ, ມາວັດໃດກໍໄດ້ພີ່ນ້ອງ, ມາການາດາ ຂ້າພະເຈົ້າຊິຮັບຕ້ອນເອງ. ມາເຮັດບຸນ, ວັດເຂົາເຈົ້າບໍ່ຫ້າມດອກ. ຢາກຮ້ອງເພງຊາດຮ້ອງໂລດ. ມາທີ່ຂ້າພະເຈົ້າຊິໃຫ້ຮ້ອງເພງຊາດນັ້ນ ມາໂລດ. ຊິຍົກຂຶ້ນໃຫ້ຮ້ອງເພງຊາດ. ບໍ່ມີຜູ້ໃດຫ້າມ, ບໍ່ໄດ້ຜິດກົດໝາຍ, ຕຳຫຼວດກໍບໍ່ຫ້າມ. ເພາະເປັນບັນພະບຸລຸດຂອງຄົນລາວ. ຄົນລາວຕ້ອງໃຫ້ກຽດຄົນລາວ ພີ່ນ້ອງ. ນີ້ແຫຼະພີ່ນ້ອງ. ດັ່ງນັ້ນພີ່ນ້ອງຄົນມົ້ງທົ່ວອາເມລິກາ, ຂໍວິງວອນພີ່ນ້ອງຊາວມົ້ງໃນອາເມລິກາ, ລວມຕົວກັນເປັນໜຶ່ງກັບຄົນລາວນະຄັບ. ລວມຕົວກັນເປັນໜຶ່ງ, ລວມຕົວກັນກັບຄົນລາວ, ປາບປາມພວກຄອມມິວນິດທີ່ມາເຄື່ອນໄຫວໃນອາເມລິກາ, ຕໍ່ຕ້ານ, ເປີດເຜີຍໃຫ້ໄອສ໌ລ້າງບາງຈັດການ ພີ່ນ້ອງ. ພວກນີ້ມັນມາເຄື່ອນໄຫວໃນຟັນລັບ. ໃນການາດາກໍຄືກັນ, ມັນເຂົາຮ້ອງວ່າເດຕົກໃນເລີຟົງ ໄປເຮັດການເມືອງ. ຂ້າພະເຈົ້າຕິດຕາມເອົາຂໍ້ມູນທັງໝົດມາແລ້ວ ພີ່ນ້ອງເອີຍ. ໃກ້ຊິເຖິງເວລາແລ້ວເນາະ. ຂໍທານບ່ອນນັ້ນ, ຂໍທານບ່ອນນີ້, ຂໍການຊ່ວຍເຫຼືອໄປຊ່ວຍນ້ຳຖ້ວມ, ຂໍການຊ່ວຍເຫຼືອໄປຊ່ວຍເດັກນ້ອຍ. ສະບາຍດີນ້ອງລາດາວອນ. ແລ້ວກໍໄປເຄື່ອນໄຫວການເມືອງ, ເງິນໄປໃຫ້ທູດ. ການເອົາເງິນໄປໃຫ້ທູດນີ້ເປັນການເມືອງ, ເປັນການເມືອງພີ່ນ້ອງ. ເຄື່ອນໄຫວທາງການເມືອງແບບລັບໆ ແຕ່ບໍ່ລັບ, ລັບແຕ່ບໍ່ປິດ, ປິດແຕ່ບໍ່ສະໜິດ ພີ່ນ້ອງ. ຈັບໄດ້ຢູ່ດີ, ຈັບໂຈນໄດ້ແລ້ວພີ່ນ້ອງເອີຍ. ຈັບໂຈນໜ້າຈືດໜ້າຈາງພີ່ນ້ອງ, ຈັບຈືນບັກໜ້າຈືດ. ບັກໜ້າຈືດວ່າບໍ່ມີການເມືອງ, non profit organization ບໍ່ມີການເມືອງມັນວ່າ. ແລ້ວຂໍເງິນ, ເກັບເງິນ, ເລ່ຍໄລເງິນ. ໂຕນີ້ຜິດໜັກພີ່ນ້ອງ, ຜິດໜັກ. ຕົວະຄົນພີ່ນ້ອງເນາະ. ອັນນີ້ແມ່ນ abuse ພີ່ນ້ອງ, ລະເມີດກົດໝາຍ. ມັນບໍ່ຮູ້ຕົວເລີຍ, ເພາະວ່າມັນໄດ້ໂອກາດ, ຕົວະເທົ່າໃດກໍໄດ້. ເຂົ້າໄປແປະຄູບາ, ຄູບາກະເທດ, ໂອ້ຍ ເຫັນໃຈປະເທດລາວ, ນະໂມຕັດສະ ເຫັນໃຈປະເທດລາວ, ພະຄະວະໂຕ ແລ້ວເຫັນໃຈປະເທດລາວ. ໂນ້ມນ້າວອອກຕົນຍາດໂຍມ ໃຫ້ເອົາເງິນໄປຊ່ວຍວັດ ຊ່ວຍວາ ຊ່ວຍຄູບາ. ບໍ່ໄດ້ອິດສາຄູບາເດ້, ແຕ່ຄູບານັ້ນເຮັດວຽກໃຫ້ຄອມມິວນິດ. ລະວັງ, ລະວັງຢູ່ຍາກພີ່ນ້ອງ. ມະຫາຈັນດາກໍເປັນມາແລ້ວ, ໄດ້ເງິນ 400,000, ໄດ້ເງິນລ້ານ,